ܫܒܘܚܐ ܝܘܚ ܠܫܡܐ ܕܡܪܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܓܘ ܕܐܗܐ ܝܘܡܐ ܒܪܝܟܐ ܬܦܩܠܢ ܟܠܢ ܟܦܝܫܠܢ ܠܐܟܐ ܒܚܛܝܬܢ ܘܒܝܘܩܪܐ ܕܝܢ، ܕܪܚ ܠܗܘܢ ܩܡ ܐܩܠܬ̈ܐ ܕܡܪܢ ܘܬܡܙܠܢ ܒܦܓܪܗ ܘܕܡܗ ܩܕܝܫܐ. ܐܘܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܐܪܒܥܐ ܕܨܠܝܒܐ ܘܫܒܥܐ ܕܐܠܝܐ ܘܫܒܘܥܐ ܐܚܪܝܐ ܕܡܪܝ ܐܠܝܐ. ܩܪܐ ܠܢ ܩܐ ܕܝܘܟܘܢ ܓܘ ܐܘܢܓܠܝܘܢ ܕܐܕܝܘܡ ܕܝܠܗ ܦܪܝܫܐ ܩܐ ܕܐܗܐ ܥܕܢܐ ܝܢ ܩܐ ܕܐܗܐ ܚܕܒܫܒܐ. ܡܢ ܟܬܒܐ ܕܐܘܢܓܠܣܛܐ ܡܬܝ ܩܦܠܐܘܢ 18 ܡܢ ܓܪܓܐ ܕ1 ܗܠ 23. ܓܘ ܫܘܪܝܐ ܕܐܘܐ ܐܘܢܓܠܝܘܢ، ܬܠܡܝ̈ܕܐ ܒܩܘܪܐ ܝܢܐ ܩܐ ܡܪܢ ܡܢܝ، ܒܐܡܪܐ ܝܢܐ ܩܐ ܕܝܗ ܡܢܝ ܝܠܗ ܓܘܪܐ ܓܘ ܡܠܟܘܬܐ. ܡܪܢ ܡܟܠܘܝܐ ܝܠܗ ܚܕ ܝܠܐ ܙܥܘܪܐ ܓܘܝܗܝ ܘܒܐܡܪܐ ܝܠܗ: ܐܢ ܠܐ ܕܥܪܝܬܘܢ ܘܗܘܝܬܘܢ ܐܝܟ ܕܐܢܝ ܝܠ̈ܐ، ܠܐ ܡܨܝܬܘܢ ܕܥܒܪܝܬܘܢ ܠܡܠܟܘܬܐ. ܗܘ ܕܩܒܠ ܕܗܘܐ ܐܝܟ ܕܐܗܐ ܝܠܐ، ܐܠܝ ܩܒܘܠܐ ܝܠܗ. ܟܠ ܡܢ ܕܡܬܪܩܠ، ܝܢ ܟܠ ܡܢ ܕܗܘܐ ܬܘܪܩܠܐ ܩܡ ܚܕ ܡܢ ܕܐܢܝ ܙܥܘܪ̈ܐ ܕܗܘܡܢܐ ܝܢܐ ܒܝܝ، ܨܦܝܝ ܝܠܗ ܐܠܗ ܕܦܐܫ ܗܘܐ ܬܠܝܐ ܗܘ ܟܐܦܐ ܕܐܪܚܐ، ܗܘ ܟܐܦܐ ܓܘܪܐ ܕܡܚܕܪ ܚܡܪܐ ܕܛܚܢ ܚܛ̈ܐ، ܗܘܐ ܬܠܝܐ ܒܩܕܠܗ ܘܪܘܦܝܐ ܓܘ ܥܘܡܩܐ ܝܢ ܢܦܝܠܐ ܒܥܘܡܩܐ ܕܝܡܐ. ܗܕܟܐ ܡܪܢ ܒܐܡܪܐ ܝܠܗ: ܗܘܚ ܗܫܝܪ، ܠܐ ܗܘܚ ܬܘܪܩܠܐ ܩܡ ܚܕ ܡܢ ܕܐܢܝ ܙܥܘܪ̈ܐ ܡܢ ܐܚܘܢܘ̈ܬܐ ܕܡܪܢ. ܚܙܝܡܘܢ ܟܡܐ ܥܣܩܐ ܝܠܗ ܩܐ ܕܝܢ ܐܚܢܢ ܒܪܢܫܐ ܗܘ ܐܪܚܐ، ܗܘ ܟܐܦܐ ܓܘܪܐ ܕܦܐܫ ܬܠܝܐ ܒܩܕܠܐ ܕܐܢܫܐ ܘܛܘܒܝܐ ܓܘ ܝܡܐ. ܝܥܢܝ ܚܙܘ ܡܪܢ ܒܐܡܪܐ ܝܠܗ ܐܝܐ ܒܘܫ ܪܚܡܐ ܝܠܗ، ܨܦܝܝ ܝܠܗ ܩܐ ܕܗܘ ܐܢܫܐ ܕܗܘܐ ܬܪܩܠܬܐ ܩܡ ܚܕ ܡܢ ܕܐܢܝ ܙܥܘܪ̈ܐ. ܥܝܢܢ ܦܬܚܚ ܠܗܘܢ ܠܕܐܗܐ ܗܡܙܡܢ ܕܡܪܢ ܒܐܡܪܐ ܝܠܗ. ܐܢܫܐ ܕܗܘܐ ܬܘܪܩܠܐ ܘܗܘܐ ܡܦܠܬܐ ܩܐ ܐܚܪ̈ܢܐ، ܟܣ ܡܪܢ ܪܒܐ ܓܘܪܬܐ ܝܠܗ. ܘܕܝܠܢܐܝܬ ܥܕܢܐ ܕܒܐܡܪܐ ܝܠܗ ܚܕ ܡܢ ܕܐܢܝ ܙܥܘܪ̈ܐ. ܐܢܝ ܙܥܘܪ̈ܐ، ܗܠܒܬ ܙܥܘܪ̈ܐ ܬܪܝ ܬܗܪ̈ܐ ܐܝܬܢ، ܬܪܝ ܙܥܘܪ̈ܐ ܒܫܢ̈ܐ، ܕܡܪܢ ܕܡܚܒ ܠܗܘܢ ܟܠ ܥܕܢܐ، ܘܟܐ ܡܟܠܐ ܗܘܐ ܠܗܘܢ ܓܘ ܬܠܡܝ̈ܕܐ ܕܐܟܝ ܕܐܕܝܘܡ ܡܘܟܠܐ ܠܗ، ܘܟܐ ܥܒܕ ܗܘܐ ܠܗ ܓܘܪ̈ܐ ܩܕ ܗܘܝ ܛܘܦܣܐ ܩܐ ܕܝܗܝ. ܐܘܦ ܙܐ ܐܢܝ ܙܥܘܪ̈ܐ، ܙܥܘܪ̈ܐ ܐܢܝ ܦܫܝܛܐ، ܐܦܢ ܕܝܢܐ ܓܘܪ̈ܐ ܒܫܢ̈ܐ، ܐܝܢܐ ܐܢܝ ܕܝܢܐ ܦܫܝܛܐ ܒܦܘܠܚܢܝܗܝ، ܘܦܫܝܛܐ ܒܬܚܡܢܝܬܝܗܝ، ܘܡܟܝܟ̈ܐ، ܐܝܢܐ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܩܐ ܟܠ ܐܒܗ̈ܐ ܕܐܝܬܠܗܘܢ ܝܠ̈ܐ ܙܥܘܪ̈ܐ، ܘܕܝܢܐ ܡܘܬܝܐ ܠܒܝܬܐ ܕܐܠܗܐ، ܘܡܘܥܡܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܓܪܓ ܗܘܚ ܗܫܝܪ، ܠܐ ܐܚܟܝ ܐܒܗ̈ܐ، ܐܝܢܐ ܟܠܢ ܓܘܪ̈ܐ، ܗܘܚ ܗܫܝܪ ܕܗܘܚ ܗܘ ܟܐܦܐ ܕܬܘܪܩܠܐ ܩܡ ܚܝܘܬܐ ܕܐܢܝ، ܗܝ عثرة ܩܡ ܚܝܘܬܐ ܕܐܢܝ. ܣܒܒ ܐܢܝ ܩܡ ܡܝܬܚ ܠܗܘܢ ܠܒܝܬܐ ܕܡܪܝܐ ܩܕ ܡܥܡܕܚ ܠܗܘܢ ܗܘܝ ܡܫܝܚܝ̈ܐ، ܩܘܒܠ ܠܗܘܢ ܫܡܐ ܕܡܪܢ ܝܫܘܥ ܡܫܝܚܐ، ܗܘܐ ܠܗܘܢ ܡܫܝܚܝ̈ܐ، ܘܐܒܗ̈ܐ ܩܕ ܗܘܝ ܬܘܪܩܠܐ، ܗܘܝ عثرة ܩܡ ܒܢܘܢܝܗܝ، ܐܝܐ ܪܒܐ ܓܘܪܬܐ ܝܠܗ ܩܡ ܡܪܢ. ܩܡ ܡܪܢ. ܚܕܟܡܐ ܒܬ ܐܡܪܝ ܐܝܡܢ ܗܘܝܚ ܬܘܪܩܠܐ ܩܡ ܒܢܘܢܢ ܐܚܢܢ، ܩܡ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܢܐ ܒܫܢ̈ܐ ܙܥܘܪ̈ܐ؟ ܗܝ ܥܕܢܐ ܕܐܚܢܢ ܗܘܝܐ ܝܘܚ ܚܕ ܫܟܠܐ ܠܐ ܫܦܝܪܐ ܩܐ ܕܐܢܝ ܒܢܘܢܢ. ܗܝ ܥܕܢܐ ܕܐܚܢܢ ܠܐ ܝܘܚ ܚܕ ܠܚܡ ܠܒܢܘܢܢ ܘܒܢܬܢ ܩܕ ܩܝܡܝ ܐܝܟ ܡܫܝܚܝ̈ܐ. ܗܝ ܥܕܢܐ ܕܐܚܢܢ ܥܒܕܐ ܝܘܚ ܡܢܕܝܢ̈ܐ ܘܒܢܘܢܢ ܓܫܘܩܐ ܝܢܐ ܒܝܢ، ܘܐܚܢܢ ܗܘܝܐ ܝܘܚ ܬܘܪܩܠܐ ܩܡ ܕܐܢܝ ܝܠ̈ܐ ܙܥܘܪ̈ܐ ܕܐܢܝ ܣܪܒܐ ܝܢܐ ܩܐ ܡܪܢ ܘܦܠܚܐ ܝܢܐ ܚܪܒܐ ܘܦܝܫܐ ܝܢܐ ܬܠܝܩܐ ܓܘ ܕܐܗܐ ܥܠܡܐ. ܩܐ ܗܕܟ ܩܐ ܟܠ ܐܒܗ̈ܐ ܕܐܝܬܠܗܘܢ ܒܢܘܢ̈ܐ، ܗܘܝܡܘܢ ܗܫܝܪ، ܐܕܝܘܡ ܡܪܢ ܒܐܡܪܐ ܝܠܗ ܒܘܫ ܨܦܝܝ ܝܠܗ ܗܘܐ ܗܘܐ ܗܘ ܟܐܦܐ ܕܐܪܚܐ ܬܠܝܐ ܒܩܕܠܐ ܕܕܗܘ ܕܗܘܐ ܬܪܩܠܬܐ ܩܐ ܚܕ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ. ܠܐ ܝܠܗ ܐܚܟܝ ܩܕ ܐܚܢܢ ܡܥܡܕܚ ܠܗܘܢ ܒܢܘܢܢ، ܦܪܩ ܠܢ ܚܕ، ܝܠܦܚ ܠܗ ܩܕ ܡܥܡܕܚ ܠܗ ܒܢܘܢܢ ܗܘܝ ܡܫܝܚܝ̈ܐ، ܐܝܢܐ ܐܚܢܢ ܗܘܚ ܟܐܦܐ ܕܬܪܩܠܬܐ ܩܕܡܝܗܝ، ܠܐ ܠܥܘܡܪܐ ܡܝܬܚ ܠܗ، ܠܐ ܟܬܒܐ ܩܕܝܫܐ ܡܠܦܚ ܠܗ، ܠܐ ܐܚܢܢ ܗܘܚ ܚܕ ܫܟܠܐ ܫܦܝܪܐ ܩܕܡܝܗܝ ܩܕ ܝܠܦܝ، ܘܠܐ ܡܠܦܚ ܠܗܘܢ ܚܘܒܐ، ܘܠܐ ܡܨܚ ܝܗܒܚ ܠܗ ܚܘܒܐ ܩܕ ܝܗܒܝ ܚܘܒܐ ܐܢܝ، ܐܗܐ ܝܠܗ ܚܕ ܬܗܪܐ ܕܗܘܝܐ ܬܪܩܠܬܐ ܩܡ ܕܐܢܝ ܙܥܘܪ̈ܐ. ܘܗܪ ܗܕܟ ܐܘܦ ܐܢܝ ܓܘܪ̈ܐ ܡܘܚܒ̈ܝ، ܪܒܐ ܡܢܢ ܒܬ ܚܙܚ ܐܝܬܠܢ ܝܡܬ̈ܐ ܦܫܝܛܐ ܝܢܐ ܓܘ ܚܝܘܬܝܗܝ. ܚܕܟܡܐ ܥܕܢܬ̈ܐ ܐܢܫ̈ܐ ܟܐ ܓܚܟܝ ܒܕܐܗܐ ܒܟܬܐ ܕܕܪܝܐ ܝܠܘܦܬܐ ܝܘܪܐ ܓܘ ܥܘܡܪܐ، ܝܢ ܡܨܠܝܐ، ܝܢ ܗܘܝܐ ܠܒܫܐ ܓܘܠ̈ܐ ܝܪ̈ܝܟܐ، ܝܢ ܥܒܕܐ ܨܝܡܐ. ܚܕܟܡܐ ܝܘܡܐ ܐܡܪܝ: ܐܝ، ܐܝܐ غير ܓܘ ܥܬܝܩܬܐ ܝܠܗ ܘܟܡܐ ܝܠܗ ܗܘܝܐ ܝܢܐ ܬܘܪ̈ܩܠܐ ܩܡ ܕܐܢܝ ܐܢܫ̈ܐ. ܐܝܢܐ ܡܪܢ ܒܐܡܪܐ ܝܠܗ ܗܘܝܡܘܢ ܗܫܝܪ ܕܠܐ ܗܘܝܬܘܢ ܬܘܪ̈ܩܠܐ ܩܡ ܕܐܢܝ ܙܥܘܪ̈ܐ، ܒܦܘܠܚܢܘܟܘܢ ܘܒܬܚܡܢܝܬܘܟܘܢ، ܡܘܚܒ̈ܝ. ܒܐܡܪܐ ܝܠܗ: ܘܝ ܠܥܠܡܐ ܡܢ ܬܘܪ̈ܩܠܐ، ܣܒܒ ܡܢ ܐܢܢܩ̈ܐ ܒܐܬܝ ܬܘܪ̈ܩܠܐ. ܘܝ ܠܕܗܘ ܓܒܪܐ ܕܒܝܗ ܐܬܝ ܬܘܪ̈ܩܠܐ. ܐܗܐ ܝܠܗ ܙܗܝܪܘܬܐ ܡܢ ܡܪܢ، ܐܕܝܘܡ ܝܘܡܐ ܗܘܚ ܗܫܝܪ ܘܦܬܚܚ ܠܗܘܢ ܥܝܢ̈ܢ، ܡܘܚܒ̈ܝ. ܓܘ ܕܐܗܐ ܥܠܡܐ ܚܝܘܬܢ ܡܢ ܫܘܪܝܐ، ܡܢ ܕܗܘ ܝܘܡܐ ܕܒܪܚ ܘܗܠ ܕܗܘ ܝܘܡܐ ܕܡܝܬܚ، ܡܠܝܬܐ ܝܠܗ ܬܘܪ̈ܩܠܐ، ܡܠܝܬܐ ܝܠܗ عثرات، ܡܠܝܬܐ، ܚܒܝܛܐ ܝܠܗ ܐܗܐ ܥܠܡܐ، ܚܒܝܛܐ ܝܠܗ ܒܬܗܪ̈ܐ ܬܗܪ̈ܐ، ܦܨܠ̈ܐ ܦܨܠ̈ܐ ܬܚܡܢܝܬ̈ܐ. ܓܪܓ ܡܫܝܚܝܐ ܓܪܓ ܝܕܥ ܦܝܕ ܠܗܘܢ، ܫܒܪ ܠܗܘܢ ܐܢܝ ܬܘܪ̈ܩܠܐ، ܣܒܒ ܚܝܘܬܐ ܕܡܫܝܚܝܐ ܒܝܫܐ ܘܚܪܒܐ ܠܕܗܘ ܒܘܫ ܡܚܐ. ܣܒܒ ܡܘ؟ ܩܕ ܓܪܒ ܠܗ ܚܝܘܬܗ ܘܩܕ ܡܢܦܠ ܠܗ ܓܘ ܬܘܪܩܠܐ. ܐܝܢܐ ܕܝܠܗ ܨܠܝܠܐ ܘܕܝܠܗ ܡܪܐ ܡܘܚܐ، ܫܡܥ ܠܗ ܗܡܙܡܢ ܕܡܪܢ، ܒܐܡܪܐ ܝܠܗ: ܘܝ ܠܥܠܡܐ ܡܢ ܬܘܪܩܠܐ. ܘܬܘܪܩܠܐ ܒܗܘܝ ܓܘ ܚܝܘܬܢ، ܡܘܚܒ̈ܝ، ܐܝܢܐ ܒܚܝܠܐ ܘܟܠܫܬܐ ܘܚܠܨܬܐ ܕܓܢܐ ܘܟܠܝܬܐ ܓܘ ܗܝܡܢܘܬܐ، ܡܫܝܚܝܐ ܟܐ ܫܒܪ ܠܗܘܢ ܗܠ ܕܗܘ ܕܩܝܩܐ ܐܚܪܝܐ ܕܡܛܐ ܠܦܘܪܩܢܐ. ܘܡܢܕܪܫ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܓܘ ܚܘܬܡܐ ܕܥܠܡܐ، ܓܘ ܚܘܬܡܐ ܕܙܒܢܐ، ܚܘܒܐ ܒܬ ܦܟܐ ܘܫܠܡܐ ܒܬ ܒܨܪ، ܕܘܪ̈ܫܐ ܘܦܠܫ̈ܐ ܘܟܬܪ̈ܐ ܒܬ ܗܘܝ ܓܘ ܚܕܐ ܒܝܬܘܬܐ، ܚܡܬܐ ܠܟܠܬܐ ܘܟܠܬܐ ܠܚܡܬܐ ܘܒܒܐ ܠܒܪܘܢܐ ܘܒܟܬܐ ܠܓܒܪܗ، ܘܒܬܗܪ̈ܐ ܬܗܪ̈ܐ، ܦܨܠ̈ܐ ܦܨܠ̈ܐ ܬܘܪ̈ܩܠܐ ܒܬ ܐܬܝ ܓܘ ܚܝܘܬܢ. ܘܚܕܟܡܐ ܡܢ ܐܢܫ̈ܐ ܕܝܢ ܒܚܫܒܝ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܐܗܐ ܡܢܕܝ ܡܢ ܐܠܗܐ ܝܠܗ. ܚܣ ܠܗ ܩܕ ܐܠܗܐ ܕܪܐ ܐܢܝ ܓܘܪ̈ܒܐ ܕܝܢܐ ܕܚܪܒܐ ܩܡ ܚܝܘܬܐ ܕܗܝܟ ܚܕ ܒܪܢܫܐ. ܗܝ ܥܕܢܐ ܕܡܪܢ ܒܐܡܪܐ ܝܠܗ ܒܬ ܐܬܝ ܒܙܒܢ̈ܐ ܐܚܪ̈ܝܐ، ܠܐ ܝܠܗ ܒܐܡܪܐ ܩܐ ܕܝܢ ܩܕ ܐܘܢ ܝܠܗ ܡܥܒܪ ܠܗ ܓܘ ܚܝܘܬܢ، ܐܠܐ ܐܘܢ ܐܝܟ ܚܕ ܐܠܗܐ كامل، ܕܝܠܗ ܐܠܗܐ، ܕܝܠܗ ܫܟܠܐ ܨܦܝܐ ܩܡ ܕܝܗ، ܒܚܙܝܐ ܝܠܗ ܩܕ ܕܐܟܝ ܚܛܝܬܐ ܟܐ ܫܪܝܐ ܘܐܝܟܐ ܟܐ ܚܬܡܐ. ܒܚܙܝܐ ܝܠܗ ܒܐܠܗܘܬܗ ܕܐܟܝ ܒܬ ܓܘܓܐ ܚܝܘܬܐ ܕܥܠܡܐ ܕܓܘܗ ܚܛܝܬܐ، ܚܛܝܬܐ ܒܬ ܓܪܘܣܐ ܘܒܬ ܐܬܐ ܝܘܡܐ ܒܬ ܦܪܩܐ، ܒܬ ܐܬܐ ܡܪܢ ܒܬ ܦܪܩ ܠܗ. ܐܝܟ ܕܗܘ ܐܣܝܐ، ܐܝܟ ܕܗܘ ܕܘܟܬܘܪ، ܗܝ ܥܕܢܐ ܕܒܥܐ ܡܠܦ ܩܐ ܕܝܢ ܒܘܬ ܚܕ ܡܪܥܐ، ܡܘ ܒܬ ܐܡܪ ܩܐ ܕܝܢ؟ ܐܢ ܦܠܢ ܐܢܫܐ، ܝܢ ܐܢ ܐܢܫܐ ܛܦܝܠܗ ܦܠܢ ܡܪܥܐ، ܚܙܝܬܘܢ ܠܗ ܚܡܬܐ ܒܬ ܕܒܩܐ ܠܗ، حرارة ܒܬ ܗܘܝܬ ܠܗ، ܪܓܘܕܐ ܒܬ ܗܘܝܬ ܠܗ، ܒܬ ܢܘܠ، ܝܢ ܒܬ ܦܐܫ ܙܒܘܢ ܘܒܬ ܫܦܠ، ܘܐܢ ܠܐ ܒܣܡܝ ܠܗ ܘܠܐ ܡܣܡܝ ܒܠܐ ܐܠܗ ܒܬ ܡܐܬ. ܐܟܐ ܕܘܟܬܘܪ أعراض ܝܗܒܐ ܝܠܗ، ܒܝܗܒܐ ܝܠܗ ܡܘ ܒܬ ܬܦܩ ܒܐܢܫܐ ܕܛܦܐ ܒܕܐܗܐ ܡܪܥܐ، ܐܝܢܐ ܠܐ ܝܠܗ ܕܘܟܬܘܪ ܕܪܝܐ ܗܘ ܡܪܥܐ، ܐܠܐ تشخيص ܥܒܕܐ ܝܠܗ. ܗܕܟ ܐܘܦ ܡܪܢ ܒܐܡܪܐ ܝܠܗ ܩܐ ܕܝܢ ܒܙܒܢ̈ܐ ܐܚܪ̈ܝܐ ܒܬ ܗܕܟ، ܣܒܒ ܚܛܝܬܐ ܓܘ ܕܐܢܝ ܡܫܩܠ̈ܐ، ܓܘ ܕܐܢܝ ܐܘܪ̈ܚܬܐ ܥܒܪܝ، ܓܘ ܕܐܢܝ ܐܘܪ̈ܚܬܐ ܐܝܬܢ ܬܘܪܩܠܐ، ܘܗܘܚ ܦܪܡܝܢ̈ܐ ܩܐ ܓܢܢ، ܡܘܚܒ̈ܝ، ܩܕ ܠܐ ܗܘܚ ܬܘܪܩܠܐ ܠܐ ܩܐ ܓܢܢ ܘܠܐ ܩܐ ܐܚܪ̈ܢܐ، ܘܕܝܠܢܐܝܬ ܩܐ ܙܥܘܪ̈ܐ ܕܡܪܢ ܐܕܝܘܡ ܡܕܘܥܐ ܝܠܗ ܩܐ ܕܝܢ ܒܘܬ ܕܝܗܝ. ܗܘܚ، ܡܘܚܒ̈ܝ، ܚܟܝܡ̈ܐ ܘܦܪܡܝܢ̈ܐ ܘܗܘܢܢ̈ܐ، ܐܝܟ ܕܡܪܢ ܡܠܘܦܐ ܝܠܗ ܩܐ ܕܝܢ ܒܘܬ ܬܘܪܩܠܐ. ܥܒܕܢ ܘܦܘܠܚܢܢ ܘܬܚܡܢܝܬܢ ܘܗܡܙܡܢܢ. ܗܡܙܡܢ̈ܐ ܕܦܠܛܝ ܡܢ ܦܘܡܢ ܗܘܚ ܗܫܝܪ ܐܠܝܗܝ. ܠܐ ܝܕܥܚ ܚܕܟܡܐ ܥܕܢܬ̈ܐ ܡܪܦܘܝܐ ܗܡܙܡܢ̈ܐ ܩܡ ܒܢܘܢ̈ܢ، ܩܡ ܒܢܬ̈ܢ، ܩܡ ܐܢܫ̈ܐ ܐܚܪ̈ܢܐ، ܐܢܝ ܗܘܝܐ ܝܢܐ ܬܘܪܩܠܐ. ܐܢܝ ܝܢܐ ܡܦܠܘܛܐ ܝܢܐ ܐܢܫ̈ܐ ܡܢ ܐܘܪܚܐ. ܘܪܒܐ ܐܢܫ̈ܐ ܝܕܥܝ ܡܘܕ ܗܡܙܡܢ̈ܐ ܬܪܩܠܝ، ܚܕ ܒܐܡܪ ܐܢܐ ܡܘܕ ܠܝ ܐܙܠܐ ܠܥܘܡܪܐ. ܐܢܐ ܠܝܬ ܠܝ ܚܛܝܬ̈ܐ، ܠܐ ܐܙܠ ܦܓܪܝ. ܒܪܘܢܐ ܫܡܥܝܐ، ܒܪܬܐ ܫܡܥܝܐ. ܐܢܐ ܠܐ ܨܝܡܢ، ܐܢܐ ܠܐ ܩܪܢ ܟܬܒܐ ܩܕܝܫܐ، ܐܢܐ ܨܦܝܝ ܐܢܫܐ، ܩܡܘܕܝ ܝܠܗ ܥܕܬܐ؟ ܠܐ ܝܢܐ ܒܝܕܥܝܐ ܐܢܝ ܓܘܪ̈ܐ ܩܕ ܐܢܝ ܙܥܘܪ̈ܐ ܒܫܡܥܝܐ ܝܢܐ ܘܠܐܟܐ ܗܘܝܐ ܝܢܐ ܬܪܩܠܬܐ ܩܡܝܗܝ. ܐܝܢܐ ܗܘܚ ܗܫܝܪ ܠܦܘܡܢ ܘܦܘܠܚܢܢ ܘܬܚܡܢܝܬܢ، ܩܕ ܠܐ ܗܘ ܘܝ ܫܩܠܚ ܠܗ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ. ܘܚܕܟܡܐ ܥܕܢܬ̈ܐ، ܡܘܚܒ̈ܝ، ܚܫܒܚ ܩܐ ܓܢܢ ܐܘܐ ܡܢܕܝ ܨܦܝܝ ܝܠܗ ܥܒܕܚ ܠܗ. ܡܪܢ ܝܫܘܥ ܡܫܝܚܐ ܗܝ ܥܕܢܐ ܕܡܕܘܥܐ ܝܠܗ ܩܐ ܬܠܡܝ̈ܕܐ ܒܘܬ ܥܕܢܬ̈ܐ ܐܚܪ̈ܝܐ ܡܢ ܚܝܘܬܐ ܕܝܗ، ܒܐܡܪܐ ܝܠܗ ܗܐ ܩܐ ܬܠܡܝ̈ܕܐ، ܒܐܡܪܐ ܝܠܗ ܗܐ ܒܨܠܝܐ ܝܘܚ ܠܐܘܪܫܠܡ، ܒܪܘܢܐ ܕܐܢܫܐ ܒܬ ܦܐܫ ܡܓܘܢܓܪܐ، ܘܒܬ ܦܐܫ ܣܘܦܝܐ ܒܐܝܕ̈ܬܐ ܕܣܦܪ̈ܐ ܘܦܪ̈ܝܫܐ، ܒܬ ܡܚܝ ܠܗ ܠܙܩܝܦܐ، ܘܒܬ ܡܐܬ ܘܝܘܡܐ ܕܬܠܬܐ ܒܬ ܩܐܡ. ܦܛܪܘܣ ܬܠܡܝܕܐ، ܓܪܫܐ ܝܠܗ ܩܐ ܡܪܢ ܚܕ ܓܒܐ، ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܒܐܡܪܐ ܚܣ ܠܗ ܠܘܟ ܡܪܝ ܕܗܘܐ ܐܗܐ ܡܢܕܝ ܩܐ ܕܝܘܟ. ܚܫܐ، ܝܢ ܚܣ ܠܗ ܕܗܘܐ ܐܗܐ ܡܢܕܝ ܒܝܘܟ. ܡܪܢ ܚܪܫܐ ܒܐܡܪܐ ܝܠܗ ܩܐ ܕܝܗ: ܪܚܘܩ ܡܢܝ ܣܛܢܐ، ܐܢܬ ܝܘܬ ܬܪܩܠܬܐ ܩܡܝ. ܣܒܒ ܬܚܡܢܬܘܟ ܠܐ ܝܠܗ ܬܚܡܢܬܐ ܕܐܠܗܐ، ܐܠܐ ܬܚܡܢܬܐ ܕܒܪܢܫܐ ܝܠܗ. ܚܙܝܡܘܢ، ܡܪܢ ܒܐܡܪܐ ܩܐ ܕܝܗ: ܪܚܘܩ ܡܢܝ ܣܛܢܐ. ܦܛܪܘܣ ܚܫܒܐ ܝܠܗ ܩܐ ܓܢܗ ܐܗܐ ܨܦܝܝ ܐܡܪܗ ܩܐ ܡܪܢ، ܒܐܡܪܐ ܝܠܗ ܡܐ ܚܣ ܠܗ ܩܐ ܕ، ܐܝܢܐ ܠܐ ܝܕܥ ܦܛܪܘܣ ܩܬ ܡܪܢ ܐܬܝܐ ܝܠܗ ܩܬ ܩܒܠ ܓܘܢܓܪܐ ܘܩܬ ܦܐܫ ܡܚܝܐ ܠܙܩܝܦܐ، ܡܐܬ ܘܩܐܡ ܩܬ ܦܪܥ ܛܝܡܐ ܕܝܝ ܘܕܝܘܟܘܢ، ܦܘܚܠܐ ܫܩܠܚ ܒܫܡܗ. ܐܗܐ ܬܚܡܢܬܐ ܠܐ ܝܠܗ ܕܦܛܪܘܣ. ܝܗܘܐ ܬܚܡܢܬܐ ܕܣܛܢܐ، ܒܥܐ ܡܟܠܐ ܗܘܐ ܠܗ ܐܘܪܚܐ ܕܡܪܢ. ܕܐܟܝ ܒܝܕܥܝܐ ܝܘܚ ܐܗܐ ܡܢܕܝ؟ ܣܒܒ ܟܠܝܐ ܝܠܗ ܒܕܗܝ ܚܛܐ، ܒܕܗܝ ܦܠܢܐ ܕܝܠܗ ܐܠܗܐ ܡܪܢ ܝܫܘܥ ܡܫܝܚܐ ܐܬܝܐ ܩܬ ܥܒܕ ܠܗ. ܐܝܢܐ ܗܪ ܓܘ ܕܐܘܐ ܐܘܢܓܠܝܘܢ ܦܛܪܘܣ ܐܡܝܪܗ ܗܕܟܐ، ܓܘ ܐܘܢܓܠܝܘܢ ܕܡܬܝ 16، ܩܕܡ ܕܐܘܐ، ܐܘ ܡܢܕܝ ܕܐܡܝܪܗ ܡܪܢ ܩܐ ܦܛܪܘܣ، ܪܚܘܩ ܡܢܝ ܣܛܢܐ. ܒܐܡܪܐ ܝܠܗ، ܡܘܕܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܒܪܘܢܐ ܕܐܢܫܐ؟ ܦܛܪܘܣ ܒܐܡܪܐ ܝܠܗ، ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܚܙܝܐ ܝܬܘܢ، ܗܪ ܓܘ ܕܐܘܐ ܐܘܢܓܠܝܘܢ 16. ܩܕܡܝܐ ܐܡܝܪܗ ܐܠܗܐ ܓܠܐ ܠܗ، ܐܡܝܪܗ ܒܣܪܐ ܘܕܡܐ ܠܐ ܓܠܐ ܠܗ ܩܐ ܕܝܘܟ ܐܠܐ ܒܒܝ ܕܫܡܝܐ، ܐܘܦ ܐܢܐ ܒܐܡܪܐ ܝܘܢ ܐܢܬ ܝܘܬ ܟܐܦܐ، ܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ، ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. ܐܝܢܐ ܗܪ ܗܘ ܦܛܪܘܣ، ܚܕܟܐ ܐܚܪܬܐ ܥܕܢܐ ܕܡܪܢ ܐܡܝܪܗ ܒܘܬ ܐܙܠܬܗ ܠܐܘܪܫܠܡ ܘܓܘܢܓܪܐ ܕܝܗ، ܐܡܝܪܗ ܚܣ ܡܢܘܟ ܕܗܘܐ، ܐܡܝܪܗ ܡܪܢ ܪܚܘܩ ܣܛܢܐ ܒܝܫܐ. ܚܙܝܐ ܝܬܘܢ، ܦܛܪܘܣ ܓܘ ܓܢܗ ܚܫܒܐ ܨܦܝܝ ܝܠܗ ܒܐܡܪܐ ܩܐ ܡܪܢ ܐܗܐ ܡܢܕܝ. ܐܝܢܐ ܠܐ ܝܠܗ ܒܝܕܥܝܐ ܝܠܗ ܟܠܝܐ ܕܪܩܘܒܠ ܬܚܡܢܬܐ ܕܐܠܗܐ ܘܡܢܕܝ ܕܝܠܗ ܐܬܝܐ ܒܘܬ ܕܝܗ ܡܪܢ ܝܫܘܥ. ܗܕܟ ܐܘܦ ܐܚܢܢ ܡܘܚܒ̈ܝ، ܗܘܚ ܨܠܝ̈ܠܐ ܘܗܘܚ ܦܪܡܝܢ̈ܐ ܩܐ ܓܢܢ، ܩܬ ܠܐ ܬܪܩܠ ܠܢ ܣܛܢܐ، ܣܒܒ ܠܐ ܚܫܒܚ ܟܠ عاطفة ܘܟܠ ܚܕ ܐܢܫܐ ܕܐܙܚ ܓܘ ܓܠܛܐ ܝܠܗ، ܐܙܚ ܐܚܢܢ ܡܫܦܪܚ ܩܐ ܕܝܗ ܩܬ ܠܐ ܦܐܫ ܠܒܗ ܕܝܢܐ. ܠܐ ܝܘܚ ܒܝܕܥܝܐ ܒܓܢܢ ܩܬ ܗܘ ܐܢܫܐ ܒܘܫ ܙܘܕܐ ܛܡܘܪܚ ܠܗ ܓܘ ܓܠܛܐ، ܘܐܚܢܢ ܗܘܝܐ ܝܘܚ ܥܬܪܐ ܩܡܗ، ܚܫܒܐ ܝܘܚ ܒܠܫܢܐ ܒܣܝܡܐ، ܐܦܢ ܗܘܐ ܓܠܛܐ ܡܘ ܒܬ ܗܘܐ. ܠܐ، ܚܕܟܡܐ ܥܕܢܬ̈ܐ ܣܢܝܩܬܐ ܝܠܗ ܩܬ ܐܡܪ ܐܢܫܐ ܐܘܐ ܝܠܗ ܓܠܛܐ. ܐܘܦ ܡܪܢ ܡܘܢܟܣ ܠܗ. ܩܐ ܡܢܝ؟ ܩܐ ܦܛܪܘܣ. ܩܐ ܕܗܘ ܣܛܢܐ، ܝܢ ܩܐ ܕܗܝ ܬܚܡܢܬܐ ܕܝܗܘܐ ܬܚܡܘܢܐ ܦܛܪܘܣ ܠܐ ܗܘܐ ܡܢ ܐܠܗܐ. ܡܪܢ ܟܠ ܥܕܢܐ ܡܠܘܦܢ ܝܠܗ ܕܠܐ ܗܘܚ ܬܪܩܠܬܐ. ܒܓܢܗ ܥܒܝܕܐ ܠܗ. ܡܪܢ ܒܓܢܗ ܥܒܝܕܐ ܠܗ ܐܗܐ ܡܢܕܝ ܩܬ ܠܐ ܗܘܐ ܬܪܩܠܬܐ ܩܡ ܐܚܘܢܘ̈ܬܗ ܙܥܘܪ̈ܐ. ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ 17، ܡܢܝܢܐ ܕ27، ܥܕܢܐ ܕܐܬܐ ܠܗܘܢ ܐܢܝ ܐܢܫ̈ܐ ܠܗܪ ܕܐܘܐ ܦܛܪܘܣ، ܕܐܗܐ ܫܡܥܘܢ ܟܐܦܐ، ܒܒܩܘܪܐ ܝܢܐ ܩܐ ܕܝܗ، ܐܢܝ ܫܩܠܝ ܗܘܘ 2 ܙܘܙ̈ܐ ܕܪܫܝܬܐ ܕܦܪܥܝ ܗܘܘ ܠܗܘܢ ܝܗܘܕܝ̈ܐ، ضريبة. ܒܐܬܝܐ ܝܢܐ ܒܐܡܪܐ ܝܢܐ ܩܐ ܦܛܪܘܣ، ܪܒܝ ܕܝܘܟܘܢ ܠܐ ܝܗܒ ܠܗܘܢ ܐܢܝ 2 ܙܘܙ̈ܐ؟ ܐܡܝܪܗ ܗܐ. ܦܛܪܘܣ ܥܒܪܐ ܬܦܩ ܒܡܪܢ، ܩܡ ܐܬܐ ܠܗ، ܝܢ ܩܕܡ ܕܨܘܬ ܦܛܪܘܣ ܡܪܢ ܒܐܡܪܐ ܝܠܗ، ܦܛܪܘܣ، ܡܠܟ̈ܐ ܕܐܪܥܐ ܡܢ ܡܢܝ ܫܩܠܝ خرج، ܝܢ ܪܫܝܬܐ؟ ܡܢ ܒܢܘܢ̈ܐ ܝܢ ܡܢ ܢܘܟܪ̈ܝܐ؟ ܒܐܡܪܐ ܝܠܗ ܡܢ ܢܘܟܪ̈ܝܐ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܣܝ ܠܝܡܐ، ܩܬ ܠܐ ܗܘܚ، ܠܐ ܗܘܐ ܬܘܪܩܠܐ، ܩܬ ܠܐ ܗܘܐ ܥܬܪܐ، ܣܝ ܠܝܡܐ، ܕܪܝ ܒܠܘܥܐ، ܒܠܘܥܐ ܝܥܢܝ ܟܢܓܠ، ܐܝ ܕܒܠܥܐ ܠܗ ܢܘܢܬܐ. ܗܝ ܢܘܢܬܐ ܩܬ ܐܣܩܐ ܠܘܟ، ܫܩܘܠ ܐܢܝ ܣܬܝܪܐ، ܗܘ ܙܘܙܐ ܘܗܒܠܗ ܡܢ ܓܝܒܝ ܘܓܝܒܘܟ. ܚܙܝܡܘܢ ܡܪܢ ܡܘ ܐܡܝܪܗ؟ ܐܡܝܪܗ ܣܝ، ܕܠܐ ܗܘܝܬ ܬܪܩܠܬܐ ܩܡ ܐܚܪ̈ܢܐ. ܡܫܝܚܐ ܝܠܗ ܡܠܟܐ، ܡܢ ܡܠܟ̈ܐ ܠܐ ܫܩܠܝ ܗܘܘ ضريبة، ܝܠܗ ܡܠܟܐ ܕܡܠܟ̈ܐ. ܘܠܐ ܟܠܐ ܠܗ ܓܘ ܬܠܡܝ̈ܕܐ ܐܡܝܪܗ ܐܢܐ ܝܘܢ ܡܠܟܐ، ܐܢܐ ܝܘܢ ܒܪܘܢܐ ܕܐܠܗܐ ܝܚܝܕܝܐ، ܨܠܐ ܠܝ ܕܐܟܝ ܦܪܥ ܝܢܐ. ܐܝܢܐ ܝܕܥ ܠܗ ܡܪܢ ܚܕ ܡܢܕܝ، ܩܬ ܐܝܬ ܠܗ ܬܠܡܝ̈ܕܐ ܘܐܝܬ ܠܗ ܫܠܝܚ̈ܐ، ܘܐܝܬ ܝܠܗ قدوة، ܝܠܗ ܛܘܦܣܐ ܫܦܝܪܐ ܩܐ ܐܚܪ̈ܢܐ، ܩܬ ܠܐ ܗܘܝܬ ܬܘܪܩܠܐ. ܐܢ ܡܪܢ ܠܐ ܗܘܐ ܦܪܥ ܠܗ ܐܢܝ ܙܘܙ̈ܐ، ܐܕܝܘܡ ܐܢܐ ܘܐܢܬ ܟܠܢ ܒܬ ܐܡܪܚ ܠܗ، ܐܚܢܢ ܒܢܘܢ̈ܐ ܕܡܠܟܘܬܐ ܝܘܚ، ܐܚܢܢ ܒܢܘܢ̈ܐ ܕܒܒܢ ܕܫܡܝܐ ܝܘܚ، ܠܐ ܝܗܒܚ ܠܗ ܗܕܡܝܘܬܐ ܕܝܢ، ܡܥܣܪ̈ܐ ܕܝܢ، 10 ܓܘ 100 ܕܝܢ، ܠܐ ܝܗܒܚ ܠܗܘܢ ܩܐ ܒܝܬܐ ܕܐܠܗܐ. ܐܟܐ ܚܙܝܐ ܝܬܘܢ ܡܪܢ ܬܚܡܘܢܐ ܝܠܗ ܐܘܦ ܒܝܢ ܘܒܐܢܝ ܬܠܡܝ̈ܕܐ، ܠܐ ܗܘܐ ܠܗ، ܚܣ ܠܗ ܬܪܩܠܬܐ ܩܡܢ، ܐܠܐ ܦܪܥ ܠܗ. ܩܬ ܡܘ؟ ܩܬ ܐܚܢܢ ܙܒܘܢ̈ܐ، ܐܚܢܢ ܡܣܟܢ̈ܐ ܐܢܫ̈ܐ ܠܐ ܗܘܚ ܬܘܪܩܠܐ. ܩܐ ܗܕܟ ܡܘܚܒ̈ܝ، ܐܕܝܘܡ ܝܘܡܐ ܒܒܐ ܝܡܐ، ܘܟܠܢ، ܟܠܢ، ܟܠܢܐܝܬ، ܗܫܝܪ ܗܘܚ ܡܢ ܟܠ ܡܢܕܝ ܕܗܘܚ، ܗܘܚ ܚܟܝܡ̈ܐ ܓܘ ܡܢܕܝ ܕܦܠܛ ܡܢܢ، ܘܗܘܚ ܦܪܡܝܢ̈ܐ ܕܫܡܥܚ ܠܗ ܐܗܐ ܘܝ ܕܡܪܢ ܝܫܘܥ ܡܫܝܚܐ ܐܡܪܐ ܝܠܗ ܩܐ ܕܝܢ ܐܕܝܘܡ، ܘܝ ܠܕܐܢܝ ܕܗܘܝ ܬܪܩܠܬܐ ܩܡ ܚܕ ܡܢ ܕܐܢܝ ܙܥܘܪ̈ܐ، ܘܗܘܚ ܛܘܦܣܐ ܫܦܝܪܐ ܐܝܟ ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܛܘܦܣܐ، ܠܐ ܗܘܚ ܥܬܪܐ، ܐܠܐ ܗܘܚ قدوة ܩܕ ܚܙܝ ܒܝܢ ܘܫܒܚܝ ܠܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܠܘܟܘܢ، ܐܠܗܐ ܡܪܚܩ ܡܢܢ ܐܗܐ ܦܘܠܚܢܐ ܕܬܘܪܩܠܐ ܘܗܘܚ ܚܕ ܛܘܦܣܐ ܫܦܝܪܐ ܐܢܫ̈ܐ ܡܫܒܚܝ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܡܝܢ.